གང་གི་ཐུགས་བརྩེ་ངེས་འབྱུང་ན། ལྟ་བ་ཐམས་ཅད་སྤང་བར་བྱེད། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ནང་པ་ཆོས་སྐུལ་ཚོགས་པའི་སྤྱི་ཚོགས་དྲ་རྒྱ་གུན་ནི་ཀ་ཡོད་ཁན་ནི་ཚོགས་པ་གུན་ནི་ཕྱོགས་ནེ་ཆོས་ཀྱི་སྐུལ་མ་ནང་བཞིན་དགེ་བའི་སྐུལ་མ་ནང་བཞིན་བསྟན་པའི་ཞབས་ཕྱི་ནང་བཞིན་ཏེ་ནེ་ང་ཏང་བུད་ཁན་ནི་ལོ་དྲུག་ནེ་ཕར་ལ་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་ལ་དྭགས་སི་ཕ་སྐད་ཟབ་མོའི་ནང་ང་ལ་དྭགས་སི་མཁས་དབང་ལྷན་རྒྱས་ལ་ཐུགས་རྗེ་ཆེ་བཀའ་དྲིན་ཆེ་ཞུས་ཏེ་ཏེ་ནེ་བཀའ་དྲིན་བསྐྱངས་ནེ་ཡོད་དེ་ནོག། ཏེ་ནེ་ཏེ་ནང་ཉམ་པོ་ཏེ་ནེ་ང་ཏང་ལ་དྭགས་སི་མ་སྐྱོགས་ཁན་མ་ལྡན་ཁན་ཏེ་ནེ་ནད་པ་ང་ཏང་ཕྱུག་པོ་ཨིན་ཅིག་ཡ་ང་ཏང་ངལ་བ་ཅན་ཨིན་ཅིག་སུ་ཞིག་ཨིན་ནའང་ཏེ་ནེ་སྦྱིན་བདག་ལྷན་རྒྱས་ལ་ཐུགས་རྗེ་ཆེ་ཞུས་ཏེ་ཏེ་ནེ་ང་ཞི་ཁ་ཆུལ་ལ་ལེན་ཁན་ནི་ནང་ཆུན་པའི་ཏེ་ནེ་ཀི་ར་ཡ་བོ་ཡང་ཨིན་ན་ལ་ཏེ་ང་ཏང་ནོ་བེམ་བར་རི་ལ་ཏེ་ཀི་ར་ཡ་བོ་ཏེ་ནེ་ཀ་ཡོན་ཏན་ཀུན་སྐྱབས་པ་ཏེ་ནེ་ང་ཞི་ལག་ཅིག་ཏེ་ནེ་ཡང་ལྕགས་ཀྱི་ཚུལ་ལ་ང་ཞི་ཀ་ལེ་ཨེ་ཀོན་ནི་ནང་ང་ཏང་ཅེས་ཨིན། ཏེ་ནེ་ངེ་ཞ་ཞལ་འདེབས་སལ་ཁན་ནི་སྦྱིན་བདག་ལྷན་རྒྱས་ལ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ། ཏེ་ནེ་ངེ་ཞ་ཚང་མ་སྤྱི་ཚོགས་དྲ་རྒྱ་བརྒྱུད་དེ་ང་ཏང་ཐུགས་རྒྱུས་སང་སྐྱོད་དེ་ནོག། ཏེ་ནེ་ཁ་ཆུལ་ལ་ཀའོ་ང་ཏང་ལ་དྭགས་པའི་ནད་པ་ཀ་ཟུག་ཞིག་ཡོང་ནའང་ཏེ་ནེ་ང་ཏང་ཕྱུག་པོ་ཨིན་ཅིག་ངལ་བ་ཅན་ཨིན་ཅིག་མ་ཚད་པའི་ང་ཏང་ཆོས་ལུགས་དབྱེ་བ་མེད་པ་ཏེ་ནེ་ང་ཏང་ཀ་ན་སྐྱོད་ནའང་ཏེ་ནེ་ཁོང་ང་ང་ཏང་ཨ་ཀ་བཞུགས་གྲངས་མ་རྒྱས་པ་ཞིག་ཡོད་དེ་ནོག། ཏེ་ནེ་ཏེ་ནང་ང་ཏེ་ང་ཏང་ཁར་ཇི་ཟ་ཅེས་འཐུང་ཅེས་ཏེ་ནེ་ང་ཏང་ཀ་ཟུག་ཞིག་གྲ་སྒྲིག་ཅོ་ནའང་ཏེ་ནེ་ཏེ་བོ་ཀ་ཡོན་ཏན་ཀུན་སྐྱབས་ཀ་ལེས་གྲ་སྒྲིག་ཅོས་ཏེ་ནོག། ཏེ་ནེ་ཏེ་ནང་ངི་ནང་ལའོ་ཏེ་ནེ་ང་ཞ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ཏེ་ནེ་ངེ་ཞ་བཀའ་དྲིན་ཅན་གུན་ནི་སལ་ཁན་ནི་ཆུ་ཐིགས་ཀྱི་འབྲེལ་པའི་ནང་ན་ཏེ་ནེ་ང་ཞའི་སྡོམ་དེ་རིང་ལག་ཅིག་ཏེ་ནེ་ཀ་ཡོན་ཏན་ལ་ང་ཞའི་ཏངས་ཏེ་ཨིན། ཏེ་ནེ་ཏེ་བོ་ང་ཞའི་ཀ་ནང་ཅིག་ཅིག་ཏེ་ནེ་ཏེ་བོ་ང་ཞ་ནང་པ་ཆོས་སྐུལ་ཚོགས་པའི་མིང་ངི་ཀ་ཏེ་ནེ་ཀ་ལེ་བོར་ར་མཛད་ཟེར་ཏེ་ང་ཞའི་ཞུ་བ་ཕུལ་ཏེ་ཨིན། ཏེ་ནེ་ཀ་ལེ་ཡ་སྙིང་ཐག་པ་ནེ་ཐུགས་རྗེ་ཆེ། ཨིན་ནའང་གཞན་ཀ་ལེ་ན་ང་ཏང་མ་ནེ་སྒེར་ལ་ང་ཏང་མང་པོ་ན་འབྲེལ་སྐྱོད་དེ་ཡོད་འགྲོ། ཏེ་ནེ་ཡ་ང་ཏང་ཏེ་བོ་མེན་པའང་ཏེ་ནེ་ང་ཏང་ཡང་ཞལ་འདེབས་སལ་ཁན་སྒེར་ལའང་མང་པོ་སྐྱོད་དེ་འགྲོ། ཏེ་ནེ་ཏེ་བོ་ཚང་མའང་ཏེ་ནེ་ང་ཏང་རྗེས་སུ་ཡི་རང་བསོད་ནམས་ཆེ་སྐལ་བ་བཟང་ཞུ་ཨིན། ཨིན་ནའང་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ཏེ་ནེ་ང་ཏང་ཆོས་ཀྱི་སྐུལ་མ་ནང་བཞིན་བསྟན་པའི་ཞབས་ཕྱི་ནང་བཞིན་ཏེ་ནེ་ནད་པ་གུན་ལ་ཡ་ཏོ་ཅོ་ཅེས་སི་ང་ཏང་ཀ་ནང་བོ་ཏེ་ནེ་ནང་པ་ཆོས་སྐུལ་ཚོགས་པའི་མིང་ངི་ཀ་ང་ཏང་ལེན་ཏེ་ཡོད། ཏེ་ནེ་ཏེ་བོ་ང་ཞའི་ཆད་མེད་ཏེ་ནེ་ང་ཞའི་སྦྱིན་བདག་ལྷན་རྒྱས་སི་ནམ་ཚག་པ་ཏེ་ནེ་ང་ཏང་ཨི་ཀ་ཞལ་འདེབས་སལ་ལེན་ཏེ་ཏེ་ཚག་པ་ཏེ་ནེ་ང་ཞའི་ཏེ་ནང་ལའོ་ང་ཞའི་གཞན་ཕན་བྱང་ཆུབ་ཀྱི་སེམས་ཡ་ཏེ་བོ་མེན་པ་ཏེ་ནེ་ང་ཏང་ཐུགས་ལ་དགོངས་ཏེ་ཏེ་ནེ་ཏེ་བོ་ང་ཞའི་ཀི་ར་ཡ་ཉེ་རང་ལྡལ་ཏེ་ཀ་ང་ཞའི་ཕུལ་ཅེས་སི་བརྩོན་འགྲུས་ཅོ་ཨིན། ཨིན་ནའང་ཏེ་ནེ་ང་ཞའི་སྦྱིན་བདག་ལྷན་རྒྱས་ལ་ཡང་ལན་ཅིག་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཨིན། ཏེ་ནེ་ངེ་ཞ་ཚང་མས་ཏེ་ནེ་བདེན་པའི་ཆུ་ཐིགས་ཀྱི་འབྲེལ་པ་ཨི་ཙམ་རྒྱས་པ་སལ་འདུག། ཏེ་ནེ་ཏེ་གུན་ལ་རྗེས་སུ་ཡི་རང་ཞུ་ཨིན། ཏེ་ནེ་ངེ་ཞའི་སལ་ཁན་ནི་ཏེ་ནེ་རྒྱུ་ནོར་རིན་ཅན་པའི་ནང་ན་ཆུ་ཐིགས་ཀྱི་འབྲེལ་པ་སལ་ཁན་བོ་ཏེ་ནེ་ང་ཞའི་བཀོད་ལ་ཆ་མ་བཅུག་ག་ཆུད་ཟོས་ལ་ཆ་མ་བཅུག་ག་ཏེ་ནེ་ང་ཞའི་ཨི་ཀ་ལ་དྭགས་པའི་ཕན་ཅེས་ང་ཏང་ལ་དྭགས་སི་ནད་པ་གུན་ལ་ཕན་ཅེས་སྐྱོགས་ཁན་མ་སྐྱོགས་ཁན་ཚང་མ་ཕན་ཅེས་སི་ཏེ་ནེ་ང་ཞའི་སེམས་ཅན་ནི་འགྲོ་དོན་རྒྱས་པ་ཞིག་སྐྱོད་ཅེས་སི་ཏེ་ནེ་ང་ཞའི་ལས་ཆུན་ཅིག་ཅོ་ཨིན་ཡོད། ཨིན་ནའང་ཏེ་ནེ་ང་ཞ་ཡང་ཨིན་ནའང་ནོར་ཅེས་ཆད་ཅེས་ཏེ་ཟུག་ཡོད་ན་ཏེ་ནེ་ངེ་ཞ་སུ་ཞིག་གི་སང་ཏེ་ནེ་ཨི་ཀ་ང་ཏང་མོལ་ནའང་འགྲིགས་ཏེ་ནོག། ངེ་ཞའི་སྤ་སྤེ་སལ་ནའང་འགྲིགས་ཏེ་ནོག། ཙམ་ཞིག་ང་ཏང་ཨི་ཀ་ང་ཏང་ཡུ་ཊུབ་བརྒྱུད་དེ་ངེ་ཞའི་ཡུ་གཟིགས་སེ་འགྲོ། ཏེ་ནེ་ཡུ་ང་ཞའི་ད་ཡུ་ཊུབ་ཅོ་ཅེས་པོ་ཏེ་ནེ་ང་ཞའི་སྦྱིན་བདག་ལྷན་རྒྱས་ལ་དངོས་སུ་ང་ཞའི་སྟན་ཅེས་སི་ཕི་ཡ་ཏེ་ནེ་ང་ཞའི་ཡུ་ཊུབ་བི་ཀ་ཡི་ང་ཏང་ཀ་ཡོན་ཏན་ཀུན་སྐྱབས་པའི་མིང་ངི་ཀ་ཡི་ཅེག་པོ་བཅའ་སྟེ་ང་ཞའི་ཡུ་ཊུབ་བརྒྱུད་དེ་ཙ་པིག་ང་ཞའི་སྦྱིན་བདག་ལྷན་རྒྱས་ཚག་པ་འཕྲོད་བཅུག་ཅེས་ངོ་མ་ཞིག་ཟབ་མོ་ཞིག་ལྷག་མོ་ཞིག་གི་ཚུལ་ལ་ང་ཞའི་ངེ་ཞ་སྟན་ཅེས་སི་ཕི་ཡ་ང་ཞའི་ཡི་ཆུན་བརྙན་ཐུང་ཆུན་པོ་ཅོས་ཏེ་ཨིན། གཞན་ཏེ་ནེ་ང་ཏང་བརྙན་ཐུང་ཅོ་ཅེས་སི་ཅང་དགོས་དོམ་ཅིག་ང་ཏང་མེད་པ་ནོག། ཨིན་ནའང་ཏེ་ནེ་སྦྱིན་བདག་ལྷན་རྒྱས་སི་ངེ་ཞ་བཀའ་དྲིན་ཅན་གུན་ནི་རང་རང་ངི་ང་ཏང་རྒྱུ་ནོར་རིན་ཅན་ནི་ནང་ན་ཏེ་ནེ་བདེན་པའི་ང་ཏང་མ་ནེ་ཀུན་སློང་ཟབ་མོའི་ཐོག་ནེ་ཀུན་སློང་ལྷག་མོའི་ཐོག་ནེ་ཏེ་ནེ་ཨི་ཀ་སྦྱིན་པ་སལ་ཏེ་ནོག། ངེ་ཞ་ ལྷན་རྒྱས་ལ་ཏེ་ནེ་ང་ཞ་ནང་པ་ཆོས་སྐུལ་ཚོགས་པའི་ང་ཞའི་ཚེ་དབང་རྡོ་རྗེ་སྐུ་མདུན་གཙོས་པའི་ཏེ་ནེ་ལས་བྱེད་པ་ཚང་མའི་ཕྱོགས་ནེ་ཉེ་ཞ་སྦྱིན་བདག་ལྷན་རྒྱས་ལ་ཡང་ལན་ཅིག་ཏེ་ནེ་མགུལ་དར་ཁུར་ཏེ་ང་ཞའི་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡིན། ཏེ་ནེ་ཆད་མེད་ལ་ཏེ་ནེ་ཉེ་ཞའི་འི་ནད་པ་ཞབས་ཏོག་ཞུ་ཅེས་སི་ནད་པ་གུན་འདུག་ཅེས་སི་ཏེ་ནེ་འི་ན་ཚ་བོ་ང་ཏང་བོར་ཅེས་སི་ཕི་ཡ་ཞལ་འདེབས་གུན་ང་ཏང་ཆད་མེད་ལ་སལ་ལ་མཛད་ཟེར་ཏེ་ང་ཞའི་དགེ་བའི་སྐུལ་མ་ཡིན། ཡིན་ནའང་ཏེ་ནེ་ང་ཞ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ཏེ་ནེ་ཏེ་ནད་པ་བཞུགས་སའི་གནས་སའི་ཀ་ཏེ་ནེ་ང་ཞའི་སངས་རྒྱས་སྨན་བླའི་ང་ཏང་སྐུ་འདྲ་ཆུང་ཅིག་མ་ཚད་པའི་ང་ཏང་ཏིང་མཆོད་ཀོང་ང་ཏང་ཅི་ཚང་མ་སལ་ཏེ་ཏེ་ནེ་ཕྱག་ཆུ་ཕུད་མཆོད་མེ་ཆུ་ཕུད་ཕུལ་ཅེས་སི་ཏེ་ནེ་ང་ཞའི་ཚིར་ཀ་མཆོད་ཁང་ཆུང་ཅིག་བཞེངས་ཅེས་ལ་ང་ཞའི་ཀ་ཡོན་ཏན་ཀུན་སྐྱབས་པ་ང་ཞའི་ཟེར་སྤིན། ཡིན་ནའང་ང་ཞའི་སྐུ་འདྲ་གུན་ནང་བཀལ་སྤིན། ཏེ་ནེ་ཏེའུ་ཉེ་ཞ་བཀའ་དྲིན་ཅན་གུན་ལ་གཟིགས་སེན་ང་ཏང་ཡོད་དེ་ནོག། ཏེ་ནེ་ཡང་ལན་ཅིག་ང་ཞ་ཚང་མའི་ཕྱོགས་ནེ་ལས་བྱེད་པ་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཇུ་ལེ།